ଏଠି ଟିକେ ରହୁଛି ପେନ୍ ଏଇ ଜାଗାରେ ପେନ୍ ଅଛି ନା ବସିକି ବସି ସବୁ ଉଠିଲା ବେଳକୁ ସେ ପେନ୍ଟା ହୁଏ। ଏଇ ଜାଗାରେ ଅଧିକ ରହୁଛି ଦେଖ ପଛରେ ଦି ସାଇଡ୍ ପେନ୍ ଅଛି। ଆଜ୍ଞା ଲମ୍ବା ନିଶ୍ୱାସ ନେବେ ଛାଡ଼ନ୍ତୁ একটু বুলি যাতে হাতটা তলକୁ ରଖନ୍ତୁ ଲମ୍ବା ନିଶ୍ୱାସ ନେବେ ପୁରା ଢିଲା ଛାଡ଼ନ୍ତୁ ରିଲାକ୍ସ ଲମ୍ବା ନିଶ୍ୱାସ ହଁ ରିଲାକ୍ସ ढीला बॉडी ढीला ढीला रिलैक्स सिर्फ ऊपर बॉडी ढीला करना ठीक है गोड़ सीधा ढीला मो पाखु आसନ୍ତୁ हाँ रिलैक्स सीधा शो जाओ लेफ्ट साइड टी अधिक आप प्रेसर छोट अच्छे टी रिलैक्स रिलैक्स छाड़ନ୍ତୁ रिलैक्स लंबा निश्वास छाड़ନ୍ତୁ रिलैक्स ठीक से देखिए तुम लोग आगो पे रिलैक्स लो ଟିକେ ଅଧିକ ଟିକେ ରିଲାକ୍ସ ଲାଗେ। रिलैक्स ठीक है कंटिन्यू सेशन करो पूरा ठीक है